ཆིབས་བསྒྱུར་བཀའ་དྲིན་བསྐྱངས་མཛད་ཡོད་མཁན། དེ་རིང་ངི་རང་འགྱུར་རེ་ཚོགས་པའི་ཚོགས་གཙོའི་ཚུལ་ལ་བཀའ་དྲིན་བསྐྱངས་ཡོད་མཁན། འབྲི་གུང་བསྟན་པའི་མངའ་བདག་འདུལ་འཛིན་བྱེ་བའི་གཙུག་རྒྱན། དཔལ་རྒྱལ་བ་འབྲི་གུང་པ་ཆེན་པོ་སྐྱབས་མགོན་ཆེ་ཚང་རིན་པོ་ཆེ། དཀོན་མཆོག་བསྟན་འཛིན་ཀུན་བཟང་འཕྲིན་ལས་ལྷུན་གྲུབ་དཔལ་བཟང་པོ་མཆོག་གིས་གཙོས་པའི་སྐྱབས་རྗེ་འབྲུག་པ་ཐུགས་སྲས་རིན་པོ་ཆེ་མཆོག་དང་། སྐྱབས་རྗེ་བ་ཀུ་ལ་རང་གྲོལ་ཉི་མ་རིན་པོ་ཆེ་མཆོག་དང་། སྐྱབས་རྗེ་མཚམས་སྤྲུལ་རིན་པོ་ཆེ་མཆོག་དང་། གཞན་ཡང་འི་ཀ་ཕེབས་ཡོད་མཁན་བླ་མ་སྤྲུལ་སྐུ་མཁན་པོ་ལྷན་རྒྱས་གཙོས་པའི་སྐྱབས་གནས་འཕགས་པའི་དགེ་འདུན་གྱི་སྡེ། ཡང་དེ་རིང་ངི་ཚོགས་པའི་ནང་ཐུགས་ས་མཛད་ཡོད་མཁན་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་ནང་ང་ཕྱག་ལས་གང་ཤན་མཛད་དེ་ཡོད་མཁན་ནི་འཛིན་སྐྱོང་དཔལ་གུ་ལམ་ཧེ་དི་ས་ཧབ། བཀྲ་ཤིས་རྣམ་རྒྱལ་ཡག་ཟི་ས་ཧབ། ཡང་ང་དང་ས་གནས་སི་སྤྱི་འཐུས་ཌོག་ཊར་དངོས་གྲུབ་རྡོ་རྗེ་ལེ། རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་ནང་སྤྱི་འཐུས་ནོ་ནོ་ཕུན་ཚོགས་ནོར་བུ་ལེ། གླེ་རྫོང་ངི་རྫོང་དཔོན་གཞོན་པ་ཨེ་ཌི་ཤ་ནལ་ཌིབ་ཊི་ཀོ་མི་ཤ་ནར་གུ་ལམ་ས་ཧབ། ཡང་འི་ཀ་སྐྱོད་དེ་ཡོད་མཁན་ནི་ཨོ་ཕི་སར་ལྷན་རྒྱས་མུར་ཏ་ཟ་ས་ཧབ་ནང་ཙམ་ཞིག་ཨོ་ཕི་སར་ལྷན་རྒྱས་སྐྱོད་དེ་ཡོད། ཡང་ང་དང་ཁལ་ཚེ་སབ་ཌི་བི་ཞན་ནི་ SDM མེ་ཌམ་ཀ་ནིས་ལེ་དང་། ཡང་འི་ཀ་སྐྱོད་དེ་ཡོད་མཁན་ནི་ཨིན་ཇི་ནི་ཡར་ལྷན་རྒྱས། ཤམ་ལྗོངས་སི་ནང་ཚོགས་སི་དབུ་སྐྱོང་ཨ་ཅོ་ནོར་བུ་ལེ། ཡང་ལ་དྭགས་མིང་ཅན་མཛད་མཁན་ཡང་ང་དང་དཔའ་བོ་དཔའ་རྩལ་ཅན་ཅིག་ཅིག་ཕུན་ཚོགས་ལ་དྭགས་ཀྱི་ས་ཁོང་ཀ་རུ་སྐྱོད་ནང་དེ་མ་ཧོལ་བོ་ཁོང་འགྱུར་བྱ་ཁྱོང་ང་ནོག། མི་མང་སི་སེམས་སི་ཀ་འཛུམ་ཁྱོང་ང་ནོག། སྐྱིད་པོ་ཁྱོང་ང་ནོག། དགུང་ལོ་70་སྐྱོད་དེ་ནོག། དེ་རུང་ལོ་17་པའི་ས་མ་ང་ཁོང་ཐ་ར་ཐ་ར་ནོག་ལེ། ཁོང་རྩ་ལེ། ཡང་ང་དང་ཡུལ་ལེ་འགོ་པ་སུ་ནུར་གཙོས་པའི་ཡུལ་ལེ་འགོ་བྱེད་ལྷན་རྒྱས་ནང་གོ་གི་རིན་གོ་ཨོར་གེ་ནིག་གི་ཌའི་རེག་ཊར་ཌོག་ཊར་འཕྲིན་ལས་རྡོ་རྗེ་དམ་པོ་གཙོས་པའི་ཕྱག་ལས་གང་ཤན་མཛད་མཁན་ལྷན་རྒྱས། འི་ཀ་སྐྱོད་དེ་ཡོད་མཁན་ནི་སར་པན་པ་ལྷན་རྒྱས་ནང་། ཡང་སྟག་མ་གཅིག་ཡུལ་ལྗོངས་གཙོས་པའི་ཤམ་ཕྱོགས་སི་ཡུལ་ཁག་སོ་སོ་ནས་ཕེབས་ཏེ་ཡོད་མཁན་ནི་ཡུལ་མི་ཚང་མ་ལ་དེ་རིང་འི་བཀྲ་ཤིས་པའི་ཞག་གི་མདུན་བསུས་ཏེ་ངས་ཡང་ལན་ཅིག་ལ་དྭགས་མི་མང་ཡོངས་སི་ཚབ་ཞུས་ཏེ་མི་ཞག་ཚང་མ་ལ་ཐུགས་རྗེ་ཆེ་བཀའ་དྲིན་ཆེ་ནང་མཉམ་པོ་བཀྲ་ཤིས་བདེ་ལེགས་ཞུ། དེ་རིང་ཞག་པོ་ང་དང་ཕི་ཡ་ད་ཆོས་འཇིག་རྟེན་གཉིས་ཀའི་ཐོག་ནས་མ་བྱིན་རླབས་ཅན་ནང་བཀའ་དྲིན་ཅན་སྐྱོད་དེ་ཡིན་ནོག། སྐྱབས་མགོན་ཡིད་བཞིན་ནོར་བུ་སྐུ་མདུན་ང་དང་ཚང་མའི་ཁྲོད་ཡང་ལན་ཅིག་གདན་འཁོར་ར་མཛད་དེ་ཆོས་སི་བྱིན་རླབས་པའི་བདུད་རྩི་ཕབ་པ་མཛད་ཅེས་ནང་མཉམ་པོ་མཉམ་པོ་འཇིག་རྟེན་པའི་ཚུལ་ལའང་དེ་རིང་World Environment Day ཡང་ན་འཛམ་བུ་གླིང་གི་ནང་ང་ཁོར་ཡུག་གི་ཞག་རྩི་ཡ་ནོག། ཁོར་ཡུག་གི་ཞག་པོ་ཅི་ཕི་ཡ་རྩི་ཡ་ནོག་ཞུ་ཡ་ན་ཞག་མ་365འི་ནང་ནས་ང་དང་ཁྱིམ་ལས་ལ་མགོ་འཁོར་ཏེ་འདུག་སྟེ་རང་རང་གི་ཚོང་ངི་ནང་མགོ་འཁོར་ཏེ་འདུག་སྟེ་འི་འཇིག་རྟེན་པའི་ཀ་ནས་ཙམ་ཞིག་འབྱུང་བ་བཞི་སྟེ་ང་དང་སལ་ཏེ་ས་ཆུ་མེ་རླུང་ངི་ང་དང་ཙམ་ཞིག་གཏེར་སལ་ཏེ་དེ་ཚང་མ་བཀོག་ཅེས་ནང་འཕྲོག་ཅེས་ནང་བཅོམ་ཅེས་ནང་ང་དང་ཐིམ་སྟེ་ཡོད་མཁན་པའི་ཞག་སྟེ་སི་འི་འཇིག་རྟེན་པོ་སྟོང་ཅེས་སི་འཇིགས་སྣང་ཞིག་ཆགས་ཀྱག། ཀ་བ་ང་དང་ངི་ཆོས་སི་ཐོག་ནས་ཆགས་པའི་བསྐལ་པ་གནས་པའི་བསྐལ་པ་ཞིག་པའི་བསྐལ་པ་ཟེར་བསྐལ་པ་ཆེན་པོ་ཀུན་ཆ་ལ་ཚོགས་ལ་ད་ཞིག་པའི་བསྐལ་པའི་ཀ་ལེབ་བ་ཅིག་དང་ང་དང་མཐོང་བ་ཅིག་ནང་འཛམ་བུ་གླིང་ན་མི་ཡོན་ཏན་ཅན་བསམ་པ་ཅན་ཀུན་ནས་ད་འི་ཁོར་ཡུག་པོ་སྐྱོབ་དགོས་སོག། ས་སྐྱོབ་དགོས་སོག། ཆུ་སྐྱོབ་དགོས་སོག། མེ་སྐྱོབ་དགོས་སོག། རླུང་སྐྱོབ་དགོས་སོག། འི་ས་ཆུ་མེ་རླུང་པོ་མ་ལུས་ན་དེ་ནས་འི་དབུགས་པོ་ལུས་ས་མ་ནོག། དེ་ནས་སྲོག་པོ་ལུས་ས་མ་ནོག། དེ་བོ་མི་གཅིག་པའི་སྲོག་མན། ང་དང་ངི་ཆོས་སི་ཐོག་ནས་ཞུས་ན་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཟེར་མཁན་ནི་འགྲོ་བ་རིགས་དྲུག་པོ་ནང་མཉམ་པོ། དེ་ནས་སྲོག་མེད་དབུགས་ལྡན་ནི་ང་དང་ངི་འི་ས་ཤིང་ནགས་ཚལ་གུན་ནང་ལུས་དགོས་སོག། དེ་ཕི་ཡ་འི་བོ་སྐུལ་མའི་ཚུལ་ལ་དེ་རིང་ང་དང་འཛམ་བུ་གླིང་ངི་ཁོར་ཡུག་སྲུང་སྐྱོབ་བི་ཞག་World Environment Day ཟེར་མཁན་པོ་འཛམ་བུ་གླིང་ངི་ནང་མཁས་པ་གུན་ནས་དེ་ཟུག་ཕི་ཡ་མཛད་ཀྱག། ཡང་ལོ་གཞུང་World Environment Day འཛམ་བུ་གླིང་ཁོར་ཡུག་གི་ཞག་ག་བརྗོད་བྱ་སོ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 ་ཞིག་བཏང་ནོག། དེ་ནང་ནས་ད་ལོ་ང་དང་ངི་ས་ཤིང་ནགས་ཚལ་བཏབ་ཅེས་ནང་ང་དང་ངི་ས་སྐམ་པོ་ཚང་མ་རློན་པ་ཅོ་ཅེས་ནང་དེ་ནས་ང་དང་སྔན་མ་ནས་ལ་དྭགས་ལ་ཟེར་ཅེས་ན་watershed desert development ཞུ་སེ་དེ་ཙོགས་སེ་འི་ཙོགས་སེ་desert ང་དང་ལ་དྭགས་ཧི་མ་ལ་ཡ་གུན་cold desert ཞུ་ནོག། བེ་མ་གྲང་མོ་ཡུལ་ཡོད་ས་གུན་ང་དང་ངི་སྔོན་པོ་ཅོ་ཅེས་པོ་ད་ལོ་ང་དང་World Environment Day སེ་དེ་བོའི་ཐིམ་བོའང་བོར་མཛད་དེ་ནོག་འཛམ་བུ་གླིང་ན། དེ་རིང་ཇུན་ནི་ཏ་རིག་5་པོ་ཏེ་ཞག་པོ་ང་ཏང་ཟུམ་སྟེ་སྐྱབས་མགོན་རིན་པོ་ཆེ་སྐུ་མདུན་ནི་དབུ་ཁྲིད་དེ་ནང་ཁུ་ག་ཡིད་བཞིན་ནོར་བུ་སྐུ་མདུན་ནི་ཕྱག་ནེ་བྱིན་རླབས་པའི་ཡོག་ག་དེ་རིང་ང་ཏང་ངི་ཏག་མ་ཅིག་གི་ནང་ཁུ་ག་ Go Green Go Organic ལ་དྭགས་སི་ནང་ང་མ་རིམ་པ་མང་པོ་ཞིག་བརྒལ་ཏེ་ད་ཅི་ཀ་ཌོག་ཊར་འཕྲིན་ལས་རྡོ་རྗེ་དམ་པོ་སྐུ་མདུན་ནི་ཤད་ཙ་ནེ་ང་ཏང་ཉན་ཏེ་ང་ཏང་མ་ནེ་ཧ་ལས་ས་ར་ལེ། དེ་རིང་ཚག་པ་ཨི་བའི་རིམ་པ་ཙམ་ཞིག་སོང་སོང་ནང་སྡོམ་ཨི་ཙོགས་སེ་ང་ཏང་ས་ཞིང་ནགས་ཚལ་སྒོ་ལྕང་ལག་བཙུགས་འབུམ་20་ཞིག་རིན་པོ་ཆེ་སྐུ་མདུན་ནི་དབུ་ཁྲིད་མཛད་དེ་མི་མང་སེ་རོགས་གནང་ཡང་འགོ་ཚུགས་སྐྱག། ད་འབུམ་20་ཟེར་ར་ན་ང་ཏང་བསམ་པ་བཏང་ཅེས་ནོག་པ་ལ་ལ་དྭགས་སི་མི་གྲངས་སུ་འབུམ་3་ཡོད་མེད་ཀྱང་། དེ་རིང་ང་ཏང་ལ་དྭགས་སི་ན་མི་གྲངས་ཙམ་ཞིག་ཡོད་དེ་སང་མང་ངེ་སང་མང་ང་རིན་པོ་ཆེ་སྐུ་མདུན་ནི་ང་ཏང་ང་ལམ་སྟོན་མཛད་དེ་དེ་རིང་ང་ཏང་ལ་དྭགས་སི་གོ་ཆོད་དེ་ནོག། ཏེ་བོ་ང་ཏང་ཧེ་པག་སྐྱེ་ཅེས་སང་ངེ་པོ་རིན་པོ་ཆེ་སྐུ་མདུན་ལ་བཀའ་དྲིན་ཐུགས་རྗེ་ཆེ་ཞུ་ཅེས་སི་ཞག་པོ་དེ་རིང་ཞག་པོ་ཡིན་ནོག་བསམ། ཡང་ཨི་བོ་ཆོས་སི་ཐོག་ནས་བསམ་པའི་བཏང་ང་ན་མ་ཕྱག་ལས་གང་ཤན་ཅིག་གྲུབ་སྟེ་ནོག། ག་ཟུག་ཞུ་ཡ་ན་ང་ཏང་ངི་གཞན་ངས་ད་ཅི་ཞུ་ཡ་ཙོགས་ལ་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་བདེ་བ་དང་ལྡན་པར་གྱུར་ཅིག་ཟེར་ཀ་ནས་ང་ཏང་སྨོན་ལམ་ཅིག་བཏབ་པ་ནོག་པ། ད་སེམས་ཅན་ཀུན་བདེ་བ་ནང་མཉམ་པོ་གྱུར་ཅིག་ཞུ། ཨ་ལེ་དེ་ནས་བདེ་བ་ག་ཟུག་ཡོང་ང་ནོག་ཞུ་ན་ང་ཏང་ངི་དུད་པ་བཙོག་པོ་བཏང་སྟེ་རླུང་སྤོར་བཙོག་པོ་བཅོས་ཏེ་བདེ་བ་ཡོང་ང་ནོག་ག། ཨེར་པོ་ལུ་ཤན་བཅོས་ཏེ་ཡོང་ང་ནོག་ག། ནོའིས་པོ་ལུ་ཤན་བཅོས་ཏེ་ཡོང་ང་ནོག་ག། ཆུ་བཙོག་པོ་བཅོས་ཏེ་ཝ་ཊར་པོ་ལུ་ཤན་བཅོས་ཏེ་ཡོང་ང་ནོག་ག། ས་བཙོག་པོ་བཅོས་ཏེ་ང་ཏང་སོའིལ་པོ་ལུ་ཤན་བཅོས་ཏེ་ཡོང་ང་ནོག་ཟེར་ན་ཡོང་ང་ནོག་ལེ། དེ་བོ་ལག་མོ་བཅོ་ཅེས་སི་ཕི་ཡ་འོ་ས་ཞིང་ནགས་ཚལ་འགོ་བཙུགས་དགོས་ཟེར་ཀྱག། ས་ཞིང་ནགས་ཚལ་འགོ་བཙུགས་ཅེས་པོ་ང་ཏང་འཇུག་པ་སེམས་བསྐྱེད་ཟེར་ཏེ་བྱང་ཆུབ་སེམས་དཔའི་ལས་ཡིན་ཀྱག་ཨི་བོ། རྒྱལ་སྲས་ཆེན་པོ་ཞི་བ་ལྷས་ང་ཏང་ངི་བྱང་ཆུབ་པའི་སེམས་སྤྱོད་པ་ལ་འཇུག་པ་བོ་དྷི་ཙརྱ་ཨ་བ་ཏཱ་ར་སྤྱོད་འཇུག་གི་ནང་གསུངས་ཏེ་ཡོང་འདུག་ལེ། ཨ་ལེ་འགྲོ་བར་འདོད་དང་འགྲོ་བ་ཡི། བྱེ་བྲག་ཇི་ལྟར་ཤེས་པ་ལྟར། དེ་བཞིན་མཁས་པས་དེ་ཉིད་ཀྱི། བྱེ་བྲག་རིམ་གྱིས་ཤེས་པར་བྱ་ཟེར་ཏེ། བྱང་ཆུབ་པའི་སེམས་ཟེར་མཁན་པོ་རྒྱུད་ལ་སྐྱེ་ཅེས་ཤིག་མིག་ཐེག་བཙུམས་སེ་ང་ཏང་ངི་སེམས་ཅན་སྒོམ་ཅེས་པོ་ང་ཏང་ངི་སྨོན་པ་སེམས་བསྐྱེད་ཡིན་ཀྱག། མཁྱེན་རྟོགས་ཚེ་ཕིངས་སེ་ཐང་ང་བིངས་སེ་ལག་བཙུགས་བཏང་སྟེ་ཨི་ཁོར་ཡུག་ང་ཏང་ངི་སྐྱོབ་ཅེས་པོ་འཇུག་པ་སེམས་བསྐྱེད་ཡིན་ཀྱག། ཨི་བོ་བྱང་ཆུབ་པའི་སེམས་ནི་ཉམས་ལེན་ཡིན་ཀྱག། ང་ཏང་ཧ་གོ་བ་ན་སོང་པ་དེ་རིང་རིན་པོ་ཆེ་སྐུ་མདུན་ནས་གང་ལ་གང་འདུལ་དེ་ལ་དེ་སྟོན་པ་ཟེར་མཁན་པོ་དང་དེ་རིང་ངི་འཇིག་རྟེན་ནི་མི་བོ་ཀ་ཟུག་ཞིག་ག་འདུལ་ཅེས་འདུག། ཧ་ལེ་ང་ཏང་མི་གུན་ན་ཆོས་གསུང་ཅེས་པོ་སི་རིབ་ཞལ་ནས་གསུང་ཅེས་ཤིག་པོ་མན་པ་ལ་ལག་ཏུ་ཐམས་སེ་ཁྲིད་ཀྱང་རིན་པོ་ཆེ་སྐུ་མདུན་ནས་མཛད་པ་འཕྲིན་ལས་པོ་ང་ཏང་ཧ་གོ་གོ་ཤེས་ཡིན་ཀྱག། སོང་པ་འོ་ཡི་བ་ཟེར་ཀྱག། གང་ལ་གང་འདུལ་དེ་ལ་དེ་སྟོན་པ། ང་ཏང་དང་དེ་རིང་ངི་བརྒྱ་ཕྲག་21་པའི་ཡང་ང་ཏང་དུས་ཐ་མའི་སེམས་ཅན་གུན་འདུལ་ལ་ལ་སྐྱོང་པོ་ཡིན་ཀྱག། ང་ཏང་དེ་ཕི་ཡ་བླ་མ་རིན་པོ་ཆེ་གུན་ནས་ཁོང་ངི་གཟིགས་པ་སྣ་ཚོགས་སི་སྒོ་ནས་གཟིགས་ཏེ་དེ་རིང་ང་ཏང་འོ་ཙོགས་ཤིག་ང་ཏང་ཆོས་སི་ཀ་ཉམས་ལེན་ནི་ཀ་ཁྱོང་ཅེས་པོ་ང་ཏང་ཨི་བྱིན་རླབས་པོ་ཤེས་སེ་རིན་པོ་ཆེ་སྐུ་མདུན་ལ་ཐུགས་རྗེ་ཆེ་ཞུ་ཅེས་པོ་དེ་རིང་ངས་བཞག་ཡིན་ནོག་བསམ་པ་ར། ཡང་དེ་བོ་ང་ཏང་སྟག་མ་གཅིག་པ་གཅིག་པོ་མན་པ། འབྲི་གུང་བཀའ་བརྒྱུད་དེ་བསམ་པའི་སྦྱིན་བདག་གཅིག་པོ་མན་པ། ལ་དྭགས་ཡོངས་སི་མི་མ་ཚད་ཨི་རི་ལུང་པའི་ནང་ན་སྟོད་ཀ་ནས་སའི་དགུ་ཚིགས་ནས་ནམ་མཁའི་བྱ་བྱིའུ་འགྲོ་བ་རིགས་དྲུག་གི་ཕྱོགས་ནས་དེ་རིང་བླ་མ་རིན་པོ་ཆེ་ཉེ་རང་ང་སྒོ་གསུམ་གུས་པའི་མཐིལ་ནས་མ་དད་པ་ནང་མཉམ་པོ་བརྩི་བ་ནང་མཉམ་པོ་ལ་དྭགས་མི་མང་ཡོངས་སི་ཚབ་ཞུས་སེ་ཉེ་རང་ང་ཐུགས་རྗེ་ཆེ་ཞུ་ཅེས་ཡིན། ཕྱིན་ཆད་ལ་ཨིན་ན་ཙོགས་སེ་ང་ཞ་གང་ལ་གང་འདུལ་དེ་ལ་དེ་སྟོན་པའི་ལམ་སྟོན་པོ་ཉེ་རང་དུས་རྒྱུན་དུ་བོར་ར་མཛད། གཞན་ང་ཞ་ལ་དྭགས་པ་ཚང་མ་ལ་སྐྱབས་མགོན་རིན་པོ་ཆེ་ཉེ་རང་ངི་བཀའ་དྲིན་བརྗེད་ཅེས་མེད། ཉེ་རང་གཙོས་པའི་ཆོས་བརྒྱུད་རིས་མེད་དི་བླ་མ་ཁག་གི་བཀའ་དྲིན་ང་ཞ་བརྗེད་ཅེས་མེད། ཆོས་སི་མཛད་པ་འཕྲིན་ལས་གཅིག་པོ་མན་པ་ལ་འཇིག་རྟེན་སྐྱོང་ཚུལ་ལས་ཀྱང་ཉེ་ཞའི་མ་ལམ་སྟོན་ཉམས་བཟང་པོ་ནང་མཉམ་པོ་ཉེ་ཞའང་དེ་ནས་བར་བར་ལ་མཁྱེན་རྟོགས་ཚེ་ནམ་སྟེ་དེ་ནས་མི་ནག་པའི་ཚོ་ཁྲོ་བ་བབས་ཏེ་ཉེ་ཞའི་ང་ཞ་ལམ་སྟོན་མཛད་ད་ང་ཞ་མ་བསོད་ནམས་ཅན་ཚོ་རེད། མ་སྐལ་པ་བཟང་པོ་ཚོ་རེད། ཡང་ཨི་ཕྱག་གི་བྱིན་རླབས་བཟང་པོ་བོ་ཕྱིན་ཆད་ལའང་སེར་སྣ་མ་སྐྱོད་ད་ང་ཞའི་ཀ་དུས་རྒྱུན་དུ་ཕ་བིན་བཞུགས་ས་མཛད་ཞུས་སེ་ངས་ལ་དྭགས་ཡོངས་སི་མི་མང་སི་ཚབ་ཞུས་སེ་གསོལ་བ་རྩེ་གཅིག་ཏུ་བཏབ་པ་བླ་མ་མཁྱེན། ངས་དུས་མང་པོ་མི་ནན། ནམ་ལའང་དེ་རིང་སིལ་མོ་རིགས་སྐྱོད་ཆད་པའི་བྱིན་རླབས་ཕ་བ་མཛད། ཨི་ཀ་བཞུགས་ས་ནས་ཨ་མ་ལེ་གུན་ནས་པེ་རག་པོ་བྱིན་ཏེ་ནོག་པ་དེ་བོ་ལོན་པ་སྐྱོད་དེ་མང་རིགས་བྱིན་ཏེ་སྐྱོད་ཏིག་སོང་། ཨིན་ནའང་དེ་བོ་དེ་རིང་ཨི་ཙོགས་སེ་ཞག་བཟང་པོ་གུན་ནས་དེ་གུན་ན་ང་ཏང་མ་ཡང་མོ་ཚོར་དགོས་ས་ནོག་ཅེས་ཞུ་ན། པེ་རག་པོའི་ཀ་ཁུར་ཅེས་པོ་འཁོར་བའི་སྤྱི་འདི་ནོག་ང་ཏང་། དེ་ཀ་དེ་རིང་བླ་མའི་ཕྱག་གི་བྱིན་རླབས་པའི་འཁོར་བའི་སྤྱི་པོ་མ་ཡང་མོ་སོང་ཟེར་ནོག་ང་ཏང་། སོང་པ་ཨི་བོ་ང་ཏང་ཆོས་སི་ཀ་ནས་མ་སྐལ་པ་བཟང་པོ་ནོག་སོང་པ་ངས་དེ་རིང་ཨི་ཕྱག་ལས་གང་ཤན་པོ་ཨི་ཀ་སྒྲུབ་པ་མཛད་ཅེས་པོ་རིན་པོ་ཆེ་སྐུ་མདུན་གཙོས་པའི་ Go Green Go Organic གི་ཚོགས་པ་གཙོས་པའི་ཙམ་ཞིག་ཡིན་ན་ཕྱག་ལས་མཛད་མཁན་ནི་དམིགས་བསལ་དུ་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་སྡེ་དཔོན་བཀྲ་ཤིས་རྒྱལ་མཚན་གསར་པ་སྙིང་ཐག་པ་ནས་ཐུགས་རྗེ་ཆེ་ཞུ། དེ་རིང་ཁོང་རང་ཨི་ཀ་ཕེབས་ཐུབ་པ་མ་མཛད་ཏོག་གཞན་ཨི་ཙོགས་སེ་ཕྱག་ལས་བཟང་པོ་གུན་ཁོང་འགོ་ཁྲིད་ཅེས་སི་ནང་ཁུ་ག་རང་སྐྱོང་ཚོགས་པའི་བ་ཇ་གི་ནང་ཁུ་ག་ཀ་རོར་2་ནང་འབུམ་2་སི་པེ་ནེ་སལ་ཏེ་ དེ་རིང་ང་ཏང་ཨི་ཀ་ཀ་ན་200ཐལ་ཅིག་ང་ཏང་སྔོན་པོ་ཅོ་ཅེས་སི་སྐབས་ཤར་ཀྱག། བོར་ཝེལ་བཙུགས་ཅེས་ཨིན་འགྲོ། ཕེན་སིང་སལ་ཅེས་ཨིན་འགྲོ། ཨི་ཀ་ང་ཏང་ཌྲིབ་ཨི་རི་གེ་ཤན་ལ་དྭགས་སི་ཀེ་ཨི་གུན་ང་ཏང་ཏུས་སི་ཀ་བཀོལ་དགོས་ཤེས་ཆ་ནེ་ཚན་རིག་སི་བཟོ་ཐབས་ཨིན་བ་ལེ། ཌྲིབ་ཨི་རི་གེ་ཤན་སྤི་རིང་ཀལ་ཨི་རི་གེ་ཤན་ཟེར་ཁན་གུན་ཉེ་ཞའི་ཡུ་ཊུབ་བི་ཀ་གཟིགས་སང་ཨིས་ར་ཨེལ་གུན་ན་ཀ་ཟུག་མཛད་འདུག། ང་ཏང་ཨིན་ན་ནུབ་རེ་རྒྱབ་པ་ཐང་ཡོད་ལེ། ང་ཏང་ཅང་ཆེན་མོ་ནེ་བན་ཅིག་སོང་སེ་ཐང་ཡོད། རྒྱ་ནག་གི་ཏེ་བའི་ཀ་མ་ནེ་པེ་མེར་ཚན་ཏེ་ནང་ཁུག་ག་སྒོ་ལྕང་ལག་ཆུ་བཙུགས་སེ་མིང་འདྲ་ཅོས་སེ་འདུག། ཉེ་ཞའི་ཡུ་ཊུབ་བི་གུན་ནེ་ཀ་གཟིགས་ས་མཛད་ན་ཏེ་གུན་ན་སྟད་ན་ང་ཏང་མ་ནེ་མི་ཉན་ཅེས་ཨིན་མན་ཀྱག་ལེ། སོང་པ་དེ་རིང་ང་ཏང་CEC བཀྲ་ཤིས་རྒྱལ་མཚན་སབ་སོགས་པས་ང་ཏང་ཨི་ཀ་ཀའུན་སི་ལར་ཧུ་ཤར་ཡོད་ཁན་བའི་བཀའ་དྲིན་ལ་དེ་རིང་ཨི་ཙོགས་སེ་པྲོ་ཇེཀ་ཆེན་མོ་གུན་ང་ཏང་ཡུལ་ལི་ནང་ཁྱོངས་ཏེ་ལག་ལེན་ཅོ་ཉན་ཏེ་ནོག། ང་ཏང་ཐབས་ནང་ཤེས་རབ་གཉིས་ཀ་བླ་མ་རིན་པོ་ཆེ་སེ་ཤེས་རབ་ང་ཏང་རིག་པ་གསལ་ལ་ནོག། ཡང་ཏེ་བོ་ཉམ་པོ་གཞུང་ངི་ཕྱོགས་ནེ་མོ་དི་སར་ཀར་རི་ཕྱོགས་ནེ་ཐབས་ས་པིག་ཞིག་རིག་ག་ན་ཏེ་ནེ་ཨི་ཐབས་ནང་ཤེས་རབ་ཟུང་འབྲེལ་ལ་ང་ཏང་ཨི་ཙོགས་སེ་ཡ་མཚན་ནི་ལས་ང་ཏང་སྒྲུབ་ཉན་ཅེས་ཡོད་ཏེ་ནོག། སོང་པ་དེ་རིང་ངས་ཙམ་ཞིག་ཨིན་ན་ཕྱག་ལས་མཛད་ཁན་ནི་ཌི་པཱརޓ་མེནཊ་ལྷན་རྒྱས་ཡོད། ཡང་ཌི་པཱརޓ་མེནཊ་ལྷན་རྒྱས་ལ་སྐུལ་མ་མཛད་ཁན་ཁ་ཏ་ལམ་སྟོན་མཛད་ཁན་ང་ཏང་ཨི་ཀ་ཨེག་ཛི་ཀིའུ་ཊིབ་ཀའུན་སི་ལར་གུན་ནི་ཕྱག་ལས་མ་གང་ཤན་མཛད་དེ་ནོག། ཉེ་ཞ་ཚང་མ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། ཡང་དེ་རིང་ཨི་ཀ་སྐབས་སལ་ཏེ་ཉེ་ཞ་བོད་ད་མཛད་དེ་སི་ཝ་སལ་ཅེས་པ་ངའི་ཀ་གྲ་སྒྲིག་མཛད་ཁན་ཚང་མ་སྙིང་ཐག་པ་ནེ་ཇུ་ཐུགས་རྗེ་ཆེ་བཀའ་དྲིན་ཆེ་ཞུ།